ଆଜି ଆମେ ବ୍ଲାଉଜ୍ ପାଇଁ କେମିତିକା ଫର୍ମା ତିଆରି କରିପାରିବା, ସେ ବିଷୟରେ ଜାଣିବା। ଏଇ ଫର୍ମା ତିଆରି କରିକି ଆପଣ ଡାଇରେକ୍ଟ କପଡ଼ା ଉପରେ ପକେଇକି ବ୍ଲାଉଜ୍ କଟିଂ କରିପାରିବେ। ଆମେ ଯଦି କପଡ଼ା ଉପରେ ଡାଇରେକ୍ଟ ବ୍ଲାଉଜ୍ ପାଇଁ କଟିଂ କରିବା, ତାହେଲେ ଆମକୁ କିଛି ଅଧିକ କନା ସାରିବାକୁ ପଡ଼େ। ଯଦି ଆମେ ଏମିତିକା ଫର୍ମା ତିଆରି କରିକି କପଡ଼ା ଉପରେ ପକେଇକି କଟିଂ କରିବା, ତାହେଲେ ଆମର କମ୍ କନାରେ ବି ଆମେ ବ୍ଲାଉଜ୍ କଟିଂ କରିପାରିବା। ଆଶା କରୁଛି ଆଜିର ଭିଡ଼ିଓ ମାଧ୍ୟମରେ ମୁଁ ଆପଣଙ୍କର ବ୍ଲାଉଜ୍ କଟିଂକୁ ନେଇ ସବୁକିଛି ଡାଉଟ୍ କ୍ଲିଅର୍ କରିପାରିବି। ନମସ୍କାର, ମୁଁ ଲିପ୍ସିତା, ଲିପ୍ସିତା କ୍ରିଏସନ୍ ଆଣ୍ଡ ଲାଇଫଷ୍ଟାଇଲ୍କୁ ଆପଣଙ୍କୁ ସ୍ୱାଗତ କରୁଛି। ଭିଡ଼ିଓ ଷ୍ଟାର୍ଟ କରିବା ପୂର୍ବରୁ ଯଦି ଆପଣ ନୂଆ କରି ମୋ ଚ୍ୟାନେଲକୁ ଆସିଛନ୍ତି, ଏମିତିକା ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ସବସ୍କ୍ରାଇବ୍ କରିଦିଅନ୍ତୁ। ଆଜି ଆମେ ଡବଲ୍ କଟୋରୀ ବ୍ଲାଉଜ୍ର ଫର୍ମା ତିଆରି କରିବା। ଦେଖନ୍ତୁ, ଏଇ ମେଜରମେଣ୍ଟ ଅନୁସାରେ ହିଁ ଏବେ ଆମେ ଆମର ବ୍ଲାଉଜ୍ ପାଇଁ ଫର୍ମା ତିଆରି କରିବା। ଲମ୍ବ ଅଛି 13 ଇଞ୍ଚ, କାନ୍ଧ 11 ଇଞ୍ଚ, ଛାତି 32 ଇଞ୍ଚ, ଅଣ୍ଟା ଅଛି 28 ଇଞ୍ଚ, ଆଗ ବେକ 6 ଇଞ୍ଚ, ପଛ ବେକ 8 ଇଞ୍ଚ, ହାତ ଲମ୍ବ 4 ଇଞ୍ଚ, ହାତ ମୁହୁରି 9 ଇଞ୍ଚ। ଏଇ ମେଜରମେଣ୍ଟ ଅନୁସାରେ ହିଁ ଏବେ ଆମେ ଆମର ଫର୍ମା ତିଆରି କରିବା। ବ୍ଲାଉଜ୍ କଟିଂ କରିବା ସମୟରେ କପଡ଼ାକୁ ସବୁବେଳେ ଦୁଇ ଫୋଲ୍ଡ କରିକି ନେବେ। ଫୋଲ୍ଡିଂ ପଟ ନିଜ ଆଡ଼କୁ ରହିବ, ଖୋଲା ପଟ ଆମର ଆଗ ପଟକୁ ରହିବ। ପ୍ରଥମେ ଆମେ ବ୍ୟାକ୍ ସାଇଡ଼୍ କଟିଂ କରିବା। ବ୍ୟାକ୍ ସାଇଡ଼୍ କଟିଂ କରିସାରିବା ପରେ ସେଇ ଅନୁସାରେ ହିଁ ଆମେ ଆମର ଫ୍ରଣ୍ଟ ସାଇଡ଼୍କୁ କଟିଂ କରିବା। ପ୍ରଥମେ ଆମେ ଜାଣିବା ଯେ କପଡ଼ାକୁ କେତେ ଚଉଡ଼ାରେ ଆମେ ଫୋଲ୍ଡ କଲେ ଆମେ କନା ନେଇପାରିବା ଆମର ବ୍ଲାଉଜ୍ କଟିଂ ପାଇଁ। ଛାତିର ମାପ ଅନୁସାରେ ଆମେ କପଡ଼ାକୁ ଫୋଲ୍ଡ କରିବା। ଛାତି ଯେତେ ଥିବ, ତାର ଚାରି ଭାଗରୁ ଭାଗେ, ସିଲେଇ ପାଇଁ 1.5 ଇଞ୍ଚ କିମ୍ବା 2 ଇଞ୍ଚ ରଖିକି ଆପଣ କପଡ଼ାକୁ ଆଗକୁ ଫୋଲ୍ଡ କରିବେ। ଦେଖନ୍ତୁ, ଛାତି ଅଛି ଆମର 32 ଇଞ୍ଚ। 32ର ଚାରି ଭାଗରୁ ଭାଗେ ହେଲା 8 ଇଞ୍ଚ। ସିଲେଇ ପାଇଁ ଆମେ ନେଲେ 2 ଇଞ୍ଚ। ଟୋଟାଲ୍ ଯଦି ଆମେ 10 ଇଞ୍ଚ ଅନୁସାରେ କପଡ଼ାକୁ ଫୋଲ୍ଡ କରିବା, ତାହେଲେ ଆମେ ବ୍ଲାଉଜ୍ କଟିଂ କରିପାରିବା। ଦେଖନ୍ତୁ, ଆମର 10 ଇଞ୍ଚରୁ ଆହୁରି ଅଧିକ ରହୁଛି। ଏବେ ଆମେ ଏଇ କପଡ଼ାରେ ଆମର ବ୍ଲାଉଜ୍ର ବ୍ୟାକ୍ ସାଇଡ଼୍ କଟିଂ କରିବା। ଫୋଲ୍ଡିଂ ପଟ ନିଜ ଆଡ଼କୁ ରଖିଛି, ଖୋଲା ପଟ ଆମର ଆଗ ପଟକୁ ରହିବ। ଏବେ ଆମେ ଆମର ଲମ୍ବ ପାଇଁ ମାର୍କିଂ କରିବା। ପ୍ରଥମେ ଆମେ ଏଇ ସାଇଡ଼୍ରେ ଗୋଟେ ସିଧା ଲାଇନ୍ ଟାଣିଦେବା। ଯଦି ଆମର କପଡ଼ା ସମାନ ନଥିବ, ତାହେଲେ ଆମର କପଡ଼ାଟା ସମାନ ହେଇଯିବ। ଏବେ ଆମେ ଏଇ ଲାଇନ୍ରୁ ତଳକୁ ଆମର ବ୍ଲାଉଜ୍ର ଲମ୍ବ ପାଇଁ ମାର୍କିଂ କରିବା। ଲମ୍ବ ଯେତେ ଥିବ, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେବା। ଲମ୍ବ ଅଛି ଆମର 13 ଇଞ୍ଚ, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେଲେ ମାନେ 14 ଇଞ୍ଚ। ଲମ୍ବ ପାଇଁ ଆମେ 14 ଇଞ୍ଚରେ ହିଁ ମାର୍କିଂ କରିବା। ଦେଖନ୍ତୁ, ସେଇ ଲାଇନ୍ରୁ ତଳକୁ ଆମେ 14 ଇଞ୍ଚରେ ମାର୍କିଂ କରିବା ଆମର ଲମ୍ବ ପାଇଁ। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିଦେବା। ଏଇଠୁ ପାଖରୁ ଏତିକ ହେଲା ଆମର ବ୍ଲାଉଜର ବ୍ୟାକ୍ ସାଇଡ଼୍ର ଲମ୍ବ। ଏବେ ଆମେ ଏଇ ଯେଉଁ ଲାଇନ୍ ଟାଣିଛେ, ସେଇ ଲାଇନ୍ ଉପରେ ଆମେ କାନ୍ଧ ପାଇଁ ମାର୍କିଂ କରିବା। କାନ୍ଧ ଆପଣଙ୍କର ଯେତେ ଥିବ, ତାର ଦୁଇ ଭାଗରୁ ଭାଗେରେ ମାର୍କିଂ କରିବେ। କାନ୍ଧ ଅଛି ଆମର 11 ଇଞ୍ଚ। 11ର ଦୁଇ ଭାଗରୁ ଭାଗେ ହେଲା 5.5 ଇଞ୍ଚ। କାନ୍ଧ ପାଇଁ ଆମେ 5.5 ଇଞ୍ଚରେ ମାର୍କିଂ କରିବା। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିବା, ଯେଉଁଟାକି ଆମର ଆର୍ମ ହୋଲ୍ ପାଇଁ ଚିହ୍ନ ହବ। ଏବେ ଆମେ ଏଇ ଯେଉଁ ଲାଇନ୍ ଟାଣିଲେ, ଏଇ ଲାଇନ୍ ଉପରେ ଆମର ଆର୍ମ ହୋଲ୍ ପାଇଁ ମାର୍କିଂ କରିବା। ଯଦି ଆପଣ ଆର୍ମ ହୋଲ୍ର ମାପ ନେଇଛନ୍ତି, ତାହେଲେ ଆପଣଙ୍କର ଆର୍ମ ହୋଲ୍ ଯେତେ ଥିବ, ତାର ଦୁଇ ଭାଗରୁ ଭାଗେରେ ମାର୍କିଂ କରିବେ। ଯଦି ଆପଣ ଆର୍ମ ହୋଲ୍ର ମାପ ନେଇନାହାନ୍ତି, ତାହେଲେ ଆପଣ ଛାତି ହିସାବରେ ବି ମାର୍କିଂ କରିପାରିବେ। ଛାତି ଯେତେ ଥିବ, ତାର ଛଅ ଭାଗରୁ ଭାଗେରେ ମାର୍କିଂ କରିବେ। ଦେଖନ୍ତୁ, ଛାତି ଅଛି ଆମର 32 ଇଞ୍ଚ। 32ର ଛଅ ଭାଗରୁ ଭାଗେ ହେଲା 5.3 ଇଞ୍ଚ। ଆର୍ମ ହୋଲ୍ ପାଇଁ 5.3 ଇଞ୍ଚରେ ମାର୍କିଂ କଲି। ଏଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିବା। ଏଇ ଯେଉଁ ଲାଇନ୍ ଟାଣିଲେ, ସେଇ ଲାଇନ୍ ଉପରେ ଆମେ ଆମର ଛାତି ପାଇଁ ମାର୍କିଂ କରିବା। ଛାତି ଆପଣଙ୍କର ଯେତେ ଥିବ, ଚାରି ଭାଗରୁ ଭାଗେରେ ମାର୍କିଂ କରିବେ। ଛାତି ଅଛି ଆମର 32 ଇଞ୍ଚ। 32ର ଚାରି ଭାଗରୁ ଭାଗେ ହେଲେ 8 ଇଞ୍ଚ। ଛାତି ପାଇଁ ଆମେ 8 ଇଞ୍ଚରେ ମାର୍କିଂ କଲେ, ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ଏବେ ଆମେ ଏଇଠି ଆମର ଆର୍ମ ହୋଲ୍ ପାଇଁ ସେପ୍ ଦେବା। ଏଇ ଯେଉଁ କୋଣରୁ ଉପରକୁ 1.5 ଇଞ୍ଚରେ ମାର୍କିଂ କରିବେ। ଏଇ ଯେଉଁ ଆର୍ମ ହୋଲ୍ ପାଇଁ ଆମେ ଯେ ଲାଇନ୍ ଟାଣିଥିଲେ, ତାର ଗୋଟେ ମିଡିଲ୍ ପଏଣ୍ଟରେ ମାର୍କିଂ କରିବେ। ଏବେ ଆମେ ଏଇ ଯେଉଁ ଆର୍ମ ହୋଲ୍ର ଚିହ୍ନ ପାଇଲେ, ଆଉ ଏଇ କୋଣ ଚିହ୍ନ ଆଉ ଆମର ଛାତିର ଚିହ୍ନକୁ ଆମେ ତାକୁ ସେପ୍ କରିଦେବା। ଏଇ ଚିହ୍ନରୁ ତଳକୁ ଦୁଇ ସୁତ ଡାଉନ୍ କରିବେ, ନହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଆମେ ଆର୍ମ ହୋଲ୍ ପାଇଁ ମାର୍କିଂ କରିଦେଲେ। ଏବେ ଆମେ ଏଇଠି ଆମର ବେକ ପାଇଁ ମାର୍କିଂ କରିବା। ବେକର ଚଉଡ଼ା ପାଇଁ 2 ଇଞ୍ଚରେ ମାର୍କିଂ କଲି। ଯେହେତୁ ଆମେ ଏଇଟା ବ୍ୟାକ୍ ସାଇଡ୍ କଟିଂ କରୁଛେ, ଆମର ପଛ ବେକର ଲମ୍ବ ଅଛି 8 ଇଞ୍ଚ। ପଛ ବେକ ପାଇଁ ଆମେ 8 ଇଞ୍ଚରେ ମାର୍କିଂ କରିବା। ଚଉଡ଼ା ରଖିଲେ 2.5 ଇଞ୍ଚ। ଏବେ ଆମେ ଏଇଠି ଗୋଟେ ବକ୍ସ କରିବା। ଏଇଟା ଆମେ ଗୋଟେ ତାକୁ ଗୋଲ ସେପ୍ ଦେଇଦେବା। ଆପଣ ଚାହିଁଲେ କିଛି ଡିଜାଇନ ବି କରିପାରିବେ। ଏଇ ଲାଇନରେ ଆମେ ଆମର ଅଣ୍ଟା ପାଇଁ ମାର୍କିଂ କରିବା। ଅଣ୍ଟା ଆପଣଙ୍କର ଯେତେ ଥିବ, ତାର ଚାରି ଭାଗରୁ ଭାଗେରେ ମାର୍କିଂ କରିବେ। ଅଣ୍ଟା ଅଛି ଆମର 28 ଇଞ୍ଚ। 28ର ଚାରି ଭାଗରୁ ଭାଗେ ହେଲା 7 ଇଞ୍ଚ। ଅଣ୍ଟା ପାଇଁ 7 ଇଞ୍ଚରେ ମାର୍କିଂ କଲେ, 1 ଇଞ୍ଚ ନେବା ଆମେ ଟେକିନ୍ ପାଇଁ, ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ଏବେ ଆମେ ଆମର ମାର୍କିଂ ଅନୁସାରେ ତାକୁ ଜଏନ୍ କରିଦେବା। ବାହାର ଲାଇନ୍ ସାଙ୍ଗର ବାହାର ଲାଇନ୍କୁ ଜଏନ୍ କରିବେ। ଏଉଠୁ ପାଖରୁ ଏତିକ ଥିଲା ଆମର ସିଲେଇ ମାର୍ଜିନ୍। ସେଇ ସିଲେଇ ମାର୍ଜିନ୍ ଆଉ ଏଇ ଯେଉଁ ସିଲେଇ ମାର୍ଜିନ୍, ଆମେ ସେଇଟାକୁ ବି ଜଏନ୍ କରିବା। ଏବେ ଆମେ ଏଇ ଯେଉଁ 1 ଇଞ୍ଚ ଟେକିନ୍ ନେଇଥିଲେ, ସେ ଟେକିନ୍ ପାଇଁ ମାର୍କିଂ କରିବା। ପ୍ରଥମେ ଆମେ ଜାଣିବା ଯେ ଟେକିନ୍ କ'ଣ। ପଛ ସାଇଡ଼୍ର ବ୍ଲାଉଜ୍ ନ ଉଠିବା ପାଇଁ ଆମେ ଟେକିନ୍ ଦେଇଥାଉ। ଦେଖନ୍ତୁ, ଏଉଠୁ ପାଖରୁ ଏତିକ ଯେତିକ ରହିଲା, ଆମେ ତାକୁ ମାପିଦେବା। ମାପିକି ତାର ମିଡ଼ିଲ୍ ପଏଣ୍ଟରେ ଗୋଟେ ମାର୍କିଂ କରିବେ। ଏଇ ଚିହ୍ନରୁ ଉପରକୁ ଆମେ ଆମର ଟେକିନ୍ ଦେବା। ଏଇ ଯେଉଁ ମିଡ଼ିଲ୍ ପଏଣ୍ଟରେ ଆମେ ମାର୍କିଂ କଲେ, ସେଇ ମାର୍କିଂ ଚିହ୍ନରୁ ଏପଟକୁ ହାଫ୍ ଇଞ୍ଚରେ ମାର୍କିଂ କରିବେ, ସେପଟକୁ ବି ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା। ଏଇଠି ଆମେ ହାଫ୍ ଇଞ୍ଚ ନେଲେ, ଏପଟକୁ ହାଫ୍ ଇଞ୍ଚ ନେଲେ, ଟୋଟାଲ୍ ଆମର 1 ଇଞ୍ଚ ହେଲା। ଏଇ ଯେଉଁ 1 ଇଞ୍ଚ ନେଇଥିଲେ, ଆମର ସେଇ 1 ଇଞ୍ଚଟା ଏଇଠି ଆମର ମ୍ୟାନେଜ୍ ହେଇଗଲା। ଏବେ ଆମେ ଏଇ ଚିହ୍ନରୁ ଉପରକୁ ଟେକିନ୍ ଦେବା। ଟେକିନ୍ ସବୁବେଳେ ବେକର ସେପ୍ରୁ ତଳକୁ ଦେବେ, କେବେ ଉପରକୁ ଦେବେନି। ଏବେ ଆମେ ଏଇଠି କାନ୍ଧ ନ ଖସିବା ପାଇଁ ଏଇଠି 2 ସୁତ ତଳକୁ ଡାଉନ୍ କରିଦେବା। ଯଦି ଆପଣ ଆଉ ଟିକେ ଡିପ୍ ନେକ୍ କରୁଛନ୍ତି, ତାହେଲେ ଏଇଟା ଆପଣ ହାଫ୍ ଇଞ୍ଚ ଡାଉନ୍ କରିବେ। ଯେହେତୁ ମୋର 8 ଇଞ୍ଚର ଲମ୍ବ ଅଛି, ବେକର ଲମ୍ବ, ସେଥିପାଇଁ ମୁଁ ଏଇଟା 2 ସୁତ ଡାଉନ୍ କରିଛି। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଯେଟା ଆମେ ତଳକୁ ଡାଉନ୍ କରିଥିଲେ, ସେଇ ଚିହ୍ନ ଉପରେ ହିଁ ଆମେ କଟିଂ କରିବା। ଦେଖନ୍ତୁ, ବ୍ୟାକ୍ ସାଇଡ଼୍ ଆମର କଟିଂ ସରିଗଲା। ଏବେ ଆମେ ଏଇ ବ୍ୟାକ୍ ସାଇଡ଼୍ ଅନୁସାରେ ହିଁ ଆମର ଫ୍ରଣ୍ଟ ସାଇଡ଼୍ କଟିଂ କରିବା। ଫ୍ରଣ୍ଟ ସାଇଡ଼୍ କାଟିବା ସମୟରେ ବି କପଡ଼ାକୁ ସବୁବେଳେ ଦୁଇ ଫୋଲ୍ଡ କରିକି ରଖିବେ। ଫୋଲ୍ଡିଂ ପଟ ନିଜ ଆଡ଼କୁ ରଖିବେ, ଖୋଲା ପଟଟି ଆମର ଆଗ ପଟକୁ ରହିବ। ବ୍ୟାକ୍ ସାଇଡ଼୍ ଆମେ ଯେମିତିକା କାଟିଛେ, କପଡ଼ା ଉପରେ ପକେଇକି ଆମେ ପୁରା ଚାରିପଟରୁ ସେମିତିକା ମାର୍କିଂ କରିଦେବା। ଆମର ବ୍ୟାକ୍ ସାଇଡ଼୍ ଯେମିତିକା ଥିଲା, ଆମେ ତାକୁ ପୁରା ସେଇ ଅନୁସାରେ ମାର୍କିଂ କରିଦେଲେ। ଏବେ ଆମେ ଏଇ ଯେଉଁ ଫ୍ରଣ୍ଟ ସାଇଡ଼୍ର ଲମ୍ବଟା ମାର୍କିଂ କଲେ ବ୍ୟାକ୍ ସାଇଡ଼୍ ଅନୁସାରେ, ସେଇ ଲମ୍ବଠାରୁ ପୁଣି ହାଫ୍ ଇଞ୍ଚ ଆମେ ଏକ୍ସଟ୍ରା ନେବା। ସେଇ ଚିହ୍ନ ଉପରେ ଆମେ ଗୋଟେ ସିଧା ଲାଇନ୍ ଟାଣିଦେବା। ଯେମିତିକି ଆମର ଫ୍ରଣ୍ଟ ସାଇଡ଼୍ର ଲମ୍ବଟା ଟୋଟାଲ୍ ଲମ୍ବଠାରୁ ଆମର ଯେମିତିକା 1.5 ଇଞ୍ଚ ରହୁଥିବ। ଦେଖନ୍ତୁ, ଆମର ଲମ୍ବ ଥିଲା 13 ଇଞ୍ଚ। ଆମେ ଯେତେବେଳେ ବ୍ୟାକ୍ ସାଇଡ଼୍ କଟିଂ କରିଥିଲେ, 1 ଇଞ୍ଚ ଏକ୍ସଟ୍ରା ନେଇଥିଲେ, ହେଲା ଆମର 14 ଇଞ୍ଚ। ଏଉଠୁ ପାଖରୁ ଏତିକ ଥିଲା ଆମର ବ୍ୟାକ୍ ସାଇଡ଼୍ର ଲମ୍ବ, ମାନେ ଏଉଠୁ ପାଖରୁ ଏତିକ ହେଲା ଆମର 14 ଇଞ୍ଚ। ପୁଣି ଆମେ ସେଇ 14 ଇଞ୍ଚରେ ଆହୁରି ହାଫ୍ ଇଞ୍ଚ ଏକ୍ସଟ୍ରା ନେଲେ, ମାନେ ଟୋଟାଲ୍ ଆମର ଯେମିତି 13 ଇଞ୍ଚରୁ 1.5 ଇଞ୍ଚ ଟୋଟାଲ୍ ଆମର ଏକ୍ସଟ୍ରା ହେଲା। ବ୍ଲାଉଜ୍ର ଆମର ଫ୍ରଣ୍ଟ ସାଇଡ଼୍ର ଲମ୍ବ ଯେମିତିକି ଆମର ଟୋଟାଲ୍ ଲମ୍ବଠାରୁ 1.5 ଇଞ୍ଚ ଏକ୍ସଟ୍ରା ରହୁଥିବ। ଏବେ ଆମେ ଆମର ଆର୍ମ ହୋଲ୍ର ସେପ୍ଟାକୁ ଭଲ ଭାବରେ ଆଉ ଥରେ ଦେଇଦେବା। ଆମେ ଏଇ ଯେଉଁ ଚିହ୍ନଟା ଦେଇଥିଲେ, ଆମର ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍ର ଚିହ୍ନ ଥିଲା, ସେଇ ଚିହ୍ନରୁ ଆମେ ଭିତରକୁ ଆଉ ହାଫ୍ ଇଞ୍ଚ ଡାଉନ୍ କରିବା। ଏଇଠି ଆମେ ଗୋଟେ ଗୋଲ ସେପ୍ ଦେଇଦେବା। ଏଇଟା ହେଲା ଆମର ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍ର ଚିହ୍ନ ଥିଲା, ଏଇଟା ହେଲା ଆମର ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍ର ଚିହ୍ନ। ଯଦି ଆମେ ଏଇଠି ହାଫ୍ ଇଞ୍ଚ ଡାଉନ୍ ନ କରିବା, ତାହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଏବେ ଆମେ ଆମର ବେକ ପାଇଁ ସେପ୍ ଦେବା। ବେକର ଚଉଡ଼ା ପାଇଁ 2 ଇଞ୍ଚରେ ମାର୍କିଂ କଲେ। ଯେହେତୁ ଆମେ ଏଇଟା ଫ୍ରଣ୍ଟ ସାଇଡ଼୍ କଟିଂ କରୁଛେ, ଆମର ଆଗ ବେକ ଅଛି 6 ଇଞ୍ଚ। ଆଗ ବେକର ଲମ୍ବ ରଖିଲି 6 ଇଞ୍ଚ, ଚଉଡ଼ା ରଖିଲି 2.5 ଇଞ୍ଚ। ଏଇଠି ଆମେ ଗୋଟେ ବକ୍ସ କରିବା। ଏଇଠି ଆମେ ଗୋଟେ ଗୋଲ ସେପ୍ ଦେଇଦେବା। ଏବେ ଆମେ ଆମର ଭି ପଟି ପାଇଁ ମାର୍କିଂ କରିବା। ଏଇ ଯେଉଁ ଜଏଣ୍ଟ ସାଇଡ଼୍ ଅଛି, ଜଏଣ୍ଟ ସାଇଡ଼୍ରୁ ତଳୁ ଉପରକୁ 3.5 ଇଞ୍ଚରେ ମାର୍କିଂ କରିବେ। ଏପଟରୁ ଆମେ 3 ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଏଇଟାକୁ ସେପ୍ କରିଦେବା। ଦେଖନ୍ତୁ, ଆମେ ଭି ପଟି ପାଇଁ ମାର୍କିଂ କରିଦେଲେ। ଏବେ ଆମେ ଏଇ ଯେଉଁ ଚିହ୍ନ ଦେଲେ, ତା ଉପରେ ଆମର କଟୋରୀ ପାଇଁ ମାର୍କିଂ କରିବା। କଟୋରୀ ପାଇଁ ଆପଣଙ୍କର ଛାତି ଯେତେ ଥିବ, ତାର ଛଅ ଭାଗରୁ ଭାଗେରେ ମାର୍କିଂ କରିବେ। ଛାତି ଅଛି ଆମର 32 ଇଞ୍ଚ, 32ର ଛଅ ଭାଗରୁ ଭାଗେ ହେଲା 5.3 ଇଞ୍ଚ। କଟୋରୀ ପାଇଁ ଆମେ 5.3 ଇଞ୍ଚରେ ମାର୍କିଂ କଲେ। ବେକରୁ ଉପରକୁ 1 ଇଞ୍ଚରେ ମାର୍କିଂ କରିବେ। ଏଇଟା ଆମର ଥିଲା ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍, ଏଇଟା ଥିଲା ଆମର ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍। ଏଇ ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍ରୁ ତଳକୁ 2 ଇଞ୍ଚରେ ମାର୍କିଂ କରିବେ। ଦେଖିବେ, ଆପଣଙ୍କର ସେପ୍ଟା ଯେତିକରେ ଭଲ ଆସୁଥିବ, ଆପଣ ସେଇ ହିସାବରେ ଦେବେ। ଯଦି ଆପଣଙ୍କର ସେପ୍ଟା 2.2 କିମ୍ବା 2.5ରେ ଭଲ ଆସୁଛି, ତାହେଲେ ଆପଣ ଏଇଟା 2.5 କିମ୍ବା 2.2ରେ ଦେବେ। ଯଦି ଆପଣଙ୍କର 2 ଇଞ୍ଚରେ ଭଲ ସେପ୍ ଆସୁଛି, ତାହେଲେ ଆପଣ 2 ଇଞ୍ଚରେ ହିଁ ଦେବେ। ଏବେ ଆମେ ଏଇ ତିନୋଟି ଚିହ୍ନକୁ ସେପ୍ କରିଦେବା। ଦେଖନ୍ତୁ, କଟୋରୀରେ ଆମେ ସେପ୍ ଦେଇଦେଲେ। ଯେହେତୁ ଏଇଟା ଆମର ଡବଲ୍ କଟୋରୀ, ସେଥିପାଇଁ ଆମେ ଏଇଠି ଏଉଠୁ ଏତିକକୁ ମାପିକି ତାର ଗୋଟେ ମିଡିଲ୍ ପଏଣ୍ଟରେ ମାର୍କିଂ କରିବେ। ଏବେ ଆମେ ଏଇଠି ଗୋଟେ ଲାଇନ୍ ଟାଣିବା। ଦେଖନ୍ତୁ, ଆମର ଦୁଇଟା କଟୋରୀ ପାଇଗଲି, ଏଇଟା ଗୋଟେ କଟୋରୀ ଆଉ ଆମର ଏଇଟା ଗୋଟେ କଟୋରୀ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଏଇଟା ଆମର ଥିଲା ବ୍ୟାକ୍ ସାଇଡ଼୍ର ଆର୍ମ ହୋଲ୍, ଏଇଟା ଥିଲା ଆମର ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍। ଏବେ ଆମେ ଯେ କଟିଂ କରିବା, ଏଇ ଆମର ଫ୍ରଣ୍ଟ ସାଇଡ଼୍ର ଆର୍ମ ହୋଲ୍ ଅନୁସାରେ ହିଁ ଆମେ ତାକୁ କଟିଂ କରିବା। ଏବେ ଆମେ ଭି ପଟିଟାକୁ ବି କଟିଂ କରିଦେବା। ଦେଖନ୍ତୁ, ଏଇଟା ହେଲା ଆମର ଭି ପଟି, ଏଇଟା ହେଲା ଆମର ଏସ୍ ପଟି, ଏଇଟା ଉପର କଟୋରୀ, ଏଇଟା ହେଲା ଆମର ତଳ କଟୋରୀ। ଏବେ ଆମେ ଏଇ ଯେଉଁ କଟୋରୀ ଦୁଇଟା ପାଇଲେ, ଆମେ ତାକୁ ବଡ଼ କରିବା। ପ୍ରଥମେ ଆମେ ହାତର କଟିଂ କରିଦେବା, ତାପରେ ଆମର ଉପର କଟୋରୀ ଦୁଇଟାକୁ ବଡ଼ କରିବା। ହାତ କଟିଂ କରିବା ସମୟରେ କପଡ଼ାକୁ ସବୁବେଳେ ଚାରି ଫୋଲ୍ଡ କରିକି ରଖିବେ, ଯାହାଫଳରେ ଆମେ ଏକାଥରକରେ ଦୁଇଟି ଯାକ ହାତ କଟିଂ କରିପାରିବା। ଫୋଲ୍ଡିଂ ପଟ ଉପର ପଟକୁ ରଖିବେ, ଖୋଲା ପଟ ଆମର ତଳ ପଟକୁ ରହିବ। ପ୍ରଥମେ ଆମେ ଏଇ ସାଇଡ଼ରୁ ଗୋଟେ ସିଧା ଲାଇନ୍ ଟାଣିଦେବା। ଯଦି ଆମର କପଡ଼ା ସମାନ ନଥିବ, ତାହେଲେ ସମାନ ହେଇଯିବ। ଏବେ ଆମେ ଏଇ ଚିହ୍ନରୁ ଏପଟକୁ ଆମର ହାତର ଲମ୍ବ ପାଇଁ ମାର୍କିଂ କରିବା। ହାତ ଲମ୍ବ ଅଛି ଆମର 4 ଇଞ୍ଚ। ହାତ ଲମ୍ବ ପାଇଁ 4 ଇଞ୍ଚରେ ମାର୍କିଂ କଲି, ଫୋଲ୍ଡିଂ ପାଇଁ ନେଲି 1 ଇଞ୍ଚ। ଯଦି ଆପଣ ବିନା ଅସ୍ତର ବାଲା ବ୍ଲାଉଜ୍ କଟିଂ କରୁଛନ୍ତି, ତାହେଲେ ହାତ ଲମ୍ବ ଠାରୁ 1.5 ଇଞ୍ଚ କିମ୍ବା 2 ଇଞ୍ଚ ରଖିବେ। ଯଦି ଆପଣ ଅସ୍ତର ବାଲା ବ୍ଲାଉଜ୍ କଟିଂ କରୁଛନ୍ତି, ତାହେଲେ ଆପଣ ହାତ ଲମ୍ବ ଠାରୁ 1 ଇଞ୍ଚ ରଖିଲେ ହାତ କଟିଂ କରିପାରିବେ। ଏବେ ଆମେ ଏଇ ଚିହ୍ନରୁ ଏପଟକୁ 2.5 ଇଞ୍ଚରେ ମାର୍କିଂ କରିବା। ଯେହେତୁ ମୋର ହାତର ଲମ୍ବ 5 ଇଞ୍ଚରୁ କମ୍ ଥିଲା, ସେଥିପାଇଁ ଏଇଟା ମୁଁ 2.5 ଇଞ୍ଚରେ ମାର୍କିଂ କରିଛି। ଯଦି ଆପଣଙ୍କର ହାତର ଲମ୍ବ 5 ଇଞ୍ଚରୁ ଅଧିକ ଅଛି, ତାହେଲେ ଆପଣ ଏଇଟା 3 ଇଞ୍ଚ କିମ୍ବା 3.5 ଇଞ୍ଚରେ ମାର୍କିଂ କରିବେ। ଏଇ ଚିହ୍ନ ଉପରେ ଆମେ ଆମର ହାତ ମୁହୁରି ପାଇଁ ମାର୍କିଂ କରିବା। ହାତ ମୁହୁରି ଯେତେ ଥିବ, ତାର ଦୁଇ ଭାଗରୁ ଭାଗେରେ ମାର୍କିଂ କରିବେ। ହାତ ମୁହୁରି ଅଛି ଆମର 9 ଇଞ୍ଚ, 9ର ଦୁଇ ଭାଗରୁ ଭାଗେ ହେଲା 4.5 ଇଞ୍ଚ। ହାତ ମୁହୁରି ପାଇଁ 4.5 ଇଞ୍ଚରେ ମାର୍କିଂ କଲି। ସିଲେଇ ପାଇଁ ନେଲେ ଆମେ 2 ଇଞ୍ଚ। ବ୍ଲାଉଜ କଟିଂ କରିବା ସମୟରେ ଯଦି ଏକ୍ସଟ୍ରା ସିଲେଇ 2 ଇଞ୍ଚ ରଖିଛନ୍ତି, ତାହେଲେ ହାତ କଟିଂ ସମୟରେ ବି 2 ଇଞ୍ଚ ରଖିବେ। ଯଦି ଏକ୍ସଟ୍ରା ସିଲେଇ 1.5 ଇଞ୍ଚ ରଖିଥିବେ, ହାତ କଟିଂ ସମୟରେ 1.5 ଇଞ୍ଚ ରଖିବେ। ଏବେ ଆମେ ଏଇ ଲାଇନ୍ ଉପରେ ଆମର ଆର୍ମ ହୋଲ୍ ପାଇଁ ମାର୍କିଂ କରିବା। ଛାତି ଯେତେ ଥିବ, ତାର ଛଅ ଭାଗରୁ ଭାଗେରେ ମାର୍କିଂ କରିବେ। ଛାତି ଅଛି ଆମର 32 ଇଞ୍ଚ, 32ର ଛଅ ଭାଗରୁ ଭାଗେ ହେଲା 5.3 ଇଞ୍ଚ। ଆର୍ମ ହୋଲ୍ ପାଇଁ 5.3 ଇଞ୍ଚରେ ମାର୍କିଂ କଲି। ସିଲେଇ ମାର୍ଜିନ୍ ନେଲେ ଆମେ 2 ଇଞ୍ଚ। ଏବେ ଆମେ ଏଇ ଚିହ୍ନରୁ ତଳକୁ 2 ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଆମର ଚିହ୍ନ ଅନୁସାରେ ତାକୁ ଆମେ ଜଏନ୍ କରିଦେବା। ଏଉଠୁ ଏତିକକୁ ଆମେ ଯେଉଁ ସେପ୍ କରିବା, ଗୋଟେ ଗୋଲ ସେପ୍ ଦେବେ, ସିଧା ଲାଇନ୍ ଟାଣିବେନି। ଏଇ ଚିହ୍ନରୁ ଉପରକୁ ଆମେ ହାଫ୍ ପିସ୍ ଡାଉନ୍ କରିବା, ନହେଲେ ଆମର କାଖ ପାଖରେ କପଡ଼ା ଜମିଯିବ। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଯେଟାକୁ ଆମେ ଭିତରକୁ ଡାଉନ୍ କରିଥିଲେ, ସେଇଟାକୁ ଏମିତି ଖୋଲି ଦେଇକି ତାପରେ କଟିଂ କରିବେ। ଏବେ ଆମେ ଆମର କଟୋରୀ ଦୁଇଟାକୁ ବଡ଼ କରିବା। ଉପର କଟୋରୀଟା ଆମର ଯେମିତିକା ଅଛି, ଆମେ ତାକୁ ପୁରା ଚାରିପଟରୁ ସେମିତିକା ମାର୍କିଂ କରିଦେବା। ଉପର କଟୋରୀ ଆମର ଯେମିତିକା ଥିଲା, ଆମେ ତାକୁ ସେମିତିକା ମାର୍କିଂ କରିଦେଲେ। ଏବେ ଆମେ ଏଇ କଟୋରୀଟାକୁ ବଡ଼ କରିବା। ଏଇ ସାଇଡ଼୍ରୁ ଏପଟକୁ 1 ଇଞ୍ଚରେ ଏକ୍ସଟ୍ରା ମାର୍କିଂ କରିବେ, ଏପଟକୁ ବି ଆମେ 1 ଇଞ୍ଚ ଏକ୍ସଟ୍ରା ମାର୍କିଂ କରିବା। ଏଇ ସାଇଡ଼୍ରୁ ଏପଟକୁ ହାଫ୍ ଇଞ୍ଚ ବଢ଼େଇବେ। ଏଉଠୁ ଉପରକୁ ଆମେ ହାଫ୍ ଇଞ୍ଚ ବଢ଼େଇବା। ଏବେ ଆମେ ଯେ ସବୁ ମାର୍କିଂ କଲେ, ତାକୁ ଆମେ ଜଏନ୍ କରିଦେବା। ଏବେ ଆମେ ଏଇ ଲାଇନ୍‌ରେ ଗୋଟେ ମିଡିଲ୍ ପଏଣ୍ଟ ବାହାର କରିବା। ମିଡିଲ୍ ପଏଣ୍ଟରେ ଗୋଟେ ଚିହ୍ନ ଦେବେ। ସେଇ ଚିହ୍ନରୁ ତଳକୁ ଆମେ 1 ଇଞ୍ଚରେ ମାର୍କିଂ କରିବା। ଏଇ ଯେଉଁ 1 ଇଞ୍ଚରେ ମାର୍କିଂ କଲେ, ଏଇ ଚିହ୍ନ ସାଙ୍ଗରେ ଏଇ କୋଣକୁ, ପୁଣି ଏଇ ଚିହ୍ନ ସାଙ୍ଗରେ ଏଇ କୋଣକୁ ଆମେ ଜଏନ୍ କରିଦେବା। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ଦେଖନ୍ତୁ, ଏଇଟା ହେଲା ଆମର ଉପର କଟୋରୀ। ଏବେ ଆମେ ଏଇ କଟୋରୀ ଅନୁସାରେ ଆମର ତଳ କଟୋରୀକୁ ବଡ଼ କରିବା। ପ୍ରଥମେ ଆମେ ଏଇ ଯେଉଁ ଉପର କଟୋରୀଟାକୁ ବଡ଼ କଲେ, ତାକୁ ଏମିତିକା ମାପିବେ। ଦେଖନ୍ତୁ, ଆମର 7.5 ଇଞ୍ଚ ହେଲା। ସେଇ 7.5 ଇଞ୍ଚରେ ଆମେ ଏଇଠି ଗୋଟେ ମାର୍କିଂ କରିବା, ଯେଟାକି ଆମର ତଳ କଟୋରୀର ଲମ୍ବ ହେବ। ଆମେ ଯେତେବେଳେ ପ୍ରଥମେ କଟୋରୀ କାଟିଥିଲେ, ଏଇଟା ଆମର ଥିଲା ଉପର କଟୋରୀ, ଏଇଟା ଥିଲା ଆମର ତଳ କଟୋରୀ। ଏଇ ତଳ କଟୋରୀର ଚଉଡ଼ାଟାକୁ ଆମେ ମାପିବା। ଦେଖନ୍ତୁ, ଆମର 3 ଇଞ୍ଚ ହେଲା। 3 ଇଞ୍ଚ, ସେଥିରେ ଆମେ 1 ଇଞ୍ଚ ଏକ୍ସଟ୍ରା ନେବା, ମାନେ 4 ଇଞ୍ଚରେ ଆମେ ଗୋଟେ ବକ୍ସ କରିବା। ଏପଟରୁ 4 ଇଞ୍ଚରେ ମାର୍କିଂ କରିବା, ଏପଟରୁ ମଧ୍ୟ 4 ଇଞ୍ଚରେ ମାର୍କିଂ କରିବା। ଏଇ ଚିହ୍ନ ସବୁକୁ ଆମେ ଜଏନ୍ କରିଦେବା। ଏବେ ଆମେ ଉପର ଲାଇନକୁ ମାପିକି ତାର ମିଡିଲ୍ ପଏଣ୍ଟରେ ମାର୍କିଂ କରିବା। ଏଇ ସାଇଡ୍ରୁ ତଳକୁ 1 ଇଞ୍ଚରେ ମାର୍କିଂ କରିବା, ଏ ସାଇଡ୍ରୁ ଆମେ ହାଫ୍ ଇଞ୍ଚରେ ମାର୍କିଂ କରିବା। ଏବେ ଆମେ ଏଇସବୁ ଚିହ୍ନକୁ ଜଏନ୍ କରିଦେବା। ଏବେ ଆମେ ଆମର ମାର୍କିଂ ଅନୁସାରେ ଆମେ ତାକୁ କଟିଂ କରିଦେବା। ବ୍ୟାକ୍ ସାଇଡ଼୍ର ଆମେ ବେକଟାକୁ କଟିଂ କରିନଥିଲେ, ଏବେ ଆମେ କଟିଂ କରିଦେବା। ଦେଖନ୍ତୁ, ଏଇଟା ହେଲା ଆମର ବ୍ୟାକ୍ ସାଇଡ଼୍, ଏଇଟା ହେଲା ଆମର ହାତ, ଏଇଟା ହେଲା ଉପର କଟୋରୀ, ଏଇଟା ତଳ କଟୋରୀ, ଏଇଟା ଆମର ଏସ୍ ପଟି, ଏଇଟା ହେଲା ଆମର ଭି ପଟି। ଆଶା କରୁଛି ଆଜିର ଭିଡ଼ିଓଟି ଆପଣଙ୍କୁ ନିଶ୍ଚିତ ଭାବରେ ଭଲ ଲାଗିଥିବ। ଆଜିର ଭିଡ଼ିଓଟି ଦେଖିସାରିବା ପରେ ଆପଣ ବ୍ଲାଉଜ୍ ପାଇଁ ଫର୍ମା କଟିଂ କରିପାରିବେ। ଆଜିର ଭିଡ଼ିଓଟି ଆପଣଙ୍କୁ କେମିତି ଲାଗିଲା, କମେଣ୍ଟ ମାଧ୍ୟମରେ ନିହାତି ଜଣାଇବେ। ଯଦି ଆପଣଙ୍କୁ ଆଜିର ଭିଡ଼ିଓଟି ଭଲ ଲାଗିଛି, ଲାଇକ୍ କରିଦେବେ। ଯଦି ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିନାହାନ୍ତି, ଏମିତିକା ନୂଆ ନୂଆ ଭିଡ଼ିଓ ଦେଖିବା ପାଇଁ ସବସ୍କ୍ରାଇବ୍ କରିଦିଅନ୍ତୁ। ଆଜି ପାଇଁ ଏତିକି, ପୁଣି ଦେଖା ହେବ ଆଉ ଗୋଟେ ଭିଡ଼ିଓରେ। ରହିଲି, ନମସ୍କାର, ଜୟ ଜଗନ୍ନାଥ।